ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܕܫܒܥܐ ܕܨܘܡܐ ܘܕܝܠܗ ܒܗܘܝܐ ܥܐܕܐ ܕܐܘܫܥܢ̈ܐ. ܗܘܐ ܒܪܝܟܐ ܥܠ ܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ، ܐܝܟܐ ܕܝܢܐ ܡܙܝܘܚܐ ܐܗܐ ܥܐܕܐ. ܩܐ ܕܐܢܝ ܐܚܘܢܘ̈ܬܢ ܡܫܝܚܝ̈ܐ ܐܚܪ̈ܢܐ ܐܝܢܝ ܕܒܬ ܡܙܝܚܝ ܠܗ ܒܫܒܘܥܐ ܕܝܠܗ ܒܐܬܝܐ، ܣܒܒ ܐܢܝ ܒܕܐܗܐ ܣܘܪܓܕܐ ܥܬܝܩܐ ܟܐ ܡܙܝܚܝ ܠܥܐܕܐ ܕܩܝܡܬܐ. ܒܕܐܗܐ ܝܘܡܐ ܒܚܕܝܐ ܝܘܢ ܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ، ܘܦܪܝܫܐܝܬ ܒܥܝܢ ܛܥܢܢ ܡܢܬܐ ܡܢ ܩܫܐ ܢܝܠܘܣ، ܗܕܡ̈ܐ ܕܣܝܥܬܐ ܥܒܘܕܬܐ ܕܡܪܥܝܬܐ ܗܘܝ ܪܒܐ ܒܣܝܡ̈ܐ ܩܕ ܡܘܪܝܙ ܠܗܘܢ ܩܕ ܐܝܬܠܢ ܗܕܡ̈ܐ ܡܗܘܡܢ̈ܐ ܕܝܢܐ ܓܘ ܡܕܝܢܬܐ ܕܐܣܟܠܣܬܘܢܐ ܕܝܠܗ ܚܕܐ ܣܥܬ ܘܙܘܕܐ ܪܚܩܐ ܡܢ ܠܐܟܐ، ܩܕ ܡܘܪܝܙܐ ܝܗܘܐ ܐܕܝܘܡ ܩܐ ܕܝܗܝ ܒܨ ܩܕ ܐܬܝܐ ܗܘܐ ܐܕܝܘܡ ܝܢܐ ܥܡܢ، ܫܪܘܟܐ ܝܢܐ ܓܘ ܪܙܐ ܩܕܝܫܐ، ܐܝܢܝ ܕܐܘܦ ܐܢܝ ܝܢܐ ܬܒܥܐ ܠܡܪܥܝܬܐ ܕܡܪܝ ܬܐܘܡܐ، ܐܝܢܐ ܪܚܩܐ ܝܢܐ ܡܐܟܐ ܩܘܪܒܐ ܕܚܕܐ ܣܥܬ ܘܦܠܓܐ، ܟܠܗ ܪܒܐ ܒܫܝܢܐ ܐܬܝܐ ܝܢܐ. ܒܪܒܐ ܥܕܢܬ̈ܐ ܩܪܝܐ ܝܘܚ ܘܚܙܝܐ ܝܘܚ، ܘܦܪܝܫܐܝܬ ܐܝܡܢ ܕܒܩܪܝܐ ܝܘܚ ܠܟܪܘܙܘܬܐ ܕܝܘܚܢܢ، ܬܡܐ ܒܬ ܚܙܚ ܩܕ ܪܒܐ ܓܗ̈ܐ ܡܫܝܚܐ ܐܬܝܐ ܝܠܗ ܥܒܝܪܐ ܝܠܗ ܠܐܘܪܫܠܡ. ܐܝܢܐ ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܐܗܐ ܥܒܪܬܗ ܐܝܟ ܕܐܗܐ ܐܕܝܘܡ ܐܘܢܓܠܝܘܢ ܝܢ ܡܫܚܕܬܐ ܩܪܝܐ ܠܝ ܩܐ ܕܝܘܟܘܢ. ܐܗܐ ܥܒܪܬܐ ܕܡܪܢ ܟܐ ܦܝܫܐ ܩܪܝܬܐ ܒܥܒܪܬܐ ܕܓܠܝܒܘܬܐ، ܝܢ الدخول الانتصاري، ܝܢ triumphant entry. ܐܝܡܢ ܕܒܚܙܝܐ ܝܘܚ ܩܕ ܡܬܝ ܩܦܠܐܘܢ ܕ21 ܒܟܬܒܐ ܝܠܗ ܩܐ ܕܝܢ ܒܣ ܕܐܗܐ دخول انتصاري ܩܕ ܡܫܝܚܐ ܩܡ ܥܒܕ ܠܗ ܐܕܝܘܡ ܠܐܘܪܫܠܡ، ܘܡܪܩܘܣ ܩܦܠܐܘܢ ܕ11 ܘܠܘܩܐ 19 ܘܝܘܚܢܢ 12، ܟܠܗ ܐܢܝ ܐܘܢܓܠܣܛ̈ܐ ܒܟܬܒܐ ܝܢܐ ܒܣ ܕܐܗܐ ܥܒܪܬܐ ܡܥܓܒܢܬܐ ܩܕ ܡܫܝܚܐ ܐܕܝܘܡ ܒܥܒܪܐ ܝܠܗ ܠܐܘܪܫܠܡ. ܩܡܘܕܝ ܐܗܐ ܝܘܡܐ ܝܗܘܐ ܪܒܐ ܦܪܝܫܐ؟ ܚܕ ܝܠܗ ܣܒܒ ܬܪܝ ܝܘܡܢ̈ܐ ܡܢ ܩܕܡ ܐܕܝܐ ܟܐ ܦܝܫܐ ܩܪܝܬܐ ܥܪܘܒܬܐ ܕܠܥܙܪ. ܟܐ ܦܝܫܐ ܩܪܝܬܐ ܥܪܘܒܬܐ ܕܠܥܙܪ ܬܪܝ ܝܘܡܢ̈ܐ ܡܢ ܩܕܡ ܐܕܝܐ. ܒܚܙܝܐ ܝܘܚ ܩܕ ܡܫܝܚܐ ܒܐܬܝܐ ܝܠܗ ܘܒܥܒܪܐ ܝܠܗ ܠܐܘܪܫܠܡ ܠܒܝܬ ܦܓܐ، ܘܬܡܐ ܓܘ ܝܘܚܢܢ 11 ܒܚܙܝܐ ܝܘܚ ܩܕ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܚܕ ܦܪܨܘܦܐ ܫܡܗ ܝܠܗ ܠܥܙܪ، ܘܚܬܘܬܗ ܡܪܬܐ ܘܡܪܝܡ، ܐܝܢܝ ܕܪܒܐ ܟܐ ܡܚܒܝ ܗܘܘ ܩܐ ܡܫܝܚܐ. ܐܗܐ ܐܢܫܐ ܡܝܬܐ ܝܠܗ، ܘܐܪܒܥܐ ܝܘܡܢ̈ܐ ܥܒܝܪܐ ܝܢܐ ܥܠܗ، ܝܥܢܝ ܦܝܫܐ ܝܠܗ ܛܘܪܐ، ܠܐ ܐܝܟ ܛܡܪܬܐ ܕܐܕܝܘܡ. ܣܒܒ ܗܝܓܗ ܟܐ ܐܢܫ̈ܐ ܡܠܒܫܝ ܗܘܘ ܠܗ ܟܬܢ̈ܐ، ܓܘܠܐ ܚܘܪܐ، ܘܡܘܪܝ ܗܘܘ ܠܗ، ܡܬܝ ܗܘܘ ܠܗ ܓܘ ܚܕܐ ܕܘܟܐ. ܘܡܒܝܘܢܐ ܝܠܗ ܩܕ ܒܝܬܘܬܐ ܕܠܥܙܪ ܝܗܘܐ ܪܒܐ ܥܕܢܐ ܕܝܗ ܙܢܓܝܢ̈ܐ، ܩܕ ܡܨܝ ܠܗܘܢ ܒܕܐܗܐ ܦܨܠܐ ܥܒܕܝ ܗܘܘ ܠܗ ܬܫܡܫܬܐ ܩܐ ܕܐܗܐ ܐܚܘܢܗ، ܐܚܘܢܐ ܕܡܪܬܐ ܘܡܪܝܡ، ܘܩܡ ܡܬܝ ܠܗ ܓܘ ܚܕܐ ܕܘܟܐ ܘܚܕ ܟܐܦܐ ܦܝܫܬܐ ܝܠܗ ܡܘܬܒܬܐ ܥܠܗ. ܩܐ ܒܘܬ ܕܐܗܐ ܡܫܝܚܐ ܬܪܝ ܝܘܡܢ̈ܐ ܡܢ ܩܕܡ ܥܒܪ ܠܐܘܪܫܠܡ، ܒܚܙܝܐ ܝܘܚ ܐܗܐ ܥܓܒܘܬܐ ܓܘܪܬܐ ܒܥܒܕܐ ܝܠܗ، ܐܝܢܝ ܕܡܩܘܡܐ ܝܠܗ ܠܥܙܪ ܡܢ ܓܘ ܕܡܝ̈ܬܐ. ܐܪܒܥܐ ܝܘܡܢ̈ܐ ܥܒܝܪܐ ܝܗܘܐ ܐܠܗ. ܡܫܝܚܐ ܠܐ ܝܗܘܐ ܬܡܐ ܗܝ ܥܕܢܐ ܕܐܗܐ ܐܢܫܐ ܡܝܬܐ ܝܠܗ. ܐܝܢܐ ܣܦܪܗ ܗܠ ܐܪܒܥܐ ܝܘܡܢ̈ܐ، ܣܒܒ ممكن ܐܢ ܗܘܝ ܗܘܐ ܬܠܬܐ ܝܘܡܢ̈ܐ ܒܠܟܐ ܐܡܪܝ ܗܘܘ ܐܢܫܐ، ܐܗܐ ܐܢܫܐ ܝܗܘܐ ܓܘ غيبوبة، ܝܗܘܐ ܓܘ coma. ܐܝܢܐ ܡܢ ܒܬܪ ܐܪܒܥܐ ܝܘܡܢ̈ܐ ܐܚܪ̈ܢܐ ܫܪܐ ܐܘܦ ܪܝܚܐ ܕܐܢܫܐ ܒܐܬܝܐ. ܩܐ ܒܘܬ ܕܐܗܐ ܡܫܝܚܐ ܒܐܬܝܐ ܝܠܗ ܠܕܗܝ ܕܘܟܐ ܕܠܥܙܪ ܦܝܫܐ ܝܗܘܐ ܡܘܬܒܐ، ܘܒܚܙܝܐ ܝܘܚ ܐܚܪܢܐ ܠܐ ܒܥܝܢ ܥܒܪܢ ܓܘܗ، ܕܐܟܝ ܒܩܪܝܐ ܝܠܗ ܩܐ ܠܥܙܪ، ܩܠܐ ܚܝܐ ܒܩܪܝܐ ܝܠܗ، ܘܓܘ ܢܬܝܬܐ ܕܡܝܬܐ ܦܝܫܐ ܝܠܗ ܫܡܝܥܐ ܩܠܐ ܕܒܪܘܢܐ ܕܐܠܗܐ، ܘܠܥܙܪ ܒܦܠܛܐ ܝܠܗ ܡܢ ܓܘ ܩܒܪܐ. ܠܥܙܪ، ܬܦܠܘܛ ܠܐܟܐ، ܠܥܙܪ ܒܦܠܛܐ ܝܠܗ. So ܩܐ ܒܘܬ ܕܐܗܐ ܐܕܝܘܡ ܐܗܐ ܥܒܪܬܐ ܕܓܠܒܘܬܐ ܩܕ ܡܫܝܚܐ ܒܥܒܪܐ ܝܠܗ ܓܘ ܐܘܪܫܠܡ، ܐܢܫ̈ܐ ܝܢܐ ܬܪܝ ܡܢܕܝܢ̈ܐ. ܚܕ ܒܥܝ ܚܙܝ ܩܐ ܡܫܝܚܐ ܡܢܝ ܝܠܗ، ܐܝܟ ܕܒܘܩܪܗܘܢ ܐܡܝܪܗܘܢ ܐܗܐ ܡܢܝ ܝܠܗ؟ ܐܡܝܪܗܘܢ ܐܗܐ ܝܠܗ ܝܫܘܥ ܕܡܢ ܢܨܪܬ. ܐܝ ܕܬܪܝ، ܒܥܝ ܐܬܝ ܚܙܝ ܩܐ ܕܐܗܐ ܠܥܙܪ ܩܕ ܡܫܝܚܐ ܩܡ ܡܩܝܡ ܠܗ ܡܢ ܓܘ ܕܡܝ̈ܬܐ. ܘܗܕܟܐ ܠܒܝܗܝ ܝܗܘܐ ܩܫܝܐ، ܝܗܘܕܝ̈ܐ، ܐܝܟ ܕܒܩܪܝܐ ܝܘܚ ܓܘ ܝܘܚܢܢ، ܩܕ ܐܝܡܢ ܕܪܒܐ ܐܢܫ̈ܐ ܗܘܡܢ ܠܗܘܢ ܒܡܫܝܚܐ ܣܒܒ ܡܘܩܡ ܠܗ ܩܐ ܠܥܙܪ ܡܢ ܓܘ ܕܡܝ̈ܬܐ، ܗܕܟ ܐܢܫ̈ܐ ܫܘܪܐ ܠܗܘܢ ܒܚܘܠܐ ܒܝܗ، ܒܦܘܠܚܢܗ ܫܦܝܪܐ، ܬܘܚܡܢ ܠܗܘܢ ܐܡܝܪܗܘܢ ܒܬ ܩܛܠܚ ܠܗ ܐܘܦ ܩܐ ܠܥܙܪ، ܒܬ ܩܛܠܚ ܠܗ ܩܕ ܐܢܫ̈ܐ ܠܐ ܗܡܢܝ ܒܡܫܝܚܐ ܐܚܪܢܐ. ܝܥܢܝ ܚܕ ܐܢܫܐ ܝܗܘܐ ܐܚܡܩܐ، ܚܕ ܐܢܝ ܝܗܘܕܝ̈ܐ ܝܗܘܐ ܒܐܢܝܬ، ܒܬܚܡܢܬܐ، ܩܕ ܒܚܫܒܐ ܝܗܘܐ ܐܢ ܩܛܠܝ ܗܘܘ ܠܗ ܩܐ ܠܥܙܪ ܡܫܝܚܐ ܠܐ ܡܨܝ ܗܘܐ ܡܢܕܪܫ ܡܩܝܡ ܗܘܐ ܠܗ ܡܢ ܓܘ ܕܡܝ̈ܬܐ. ܩܐ ܒܘܬ ܕܐܗܐ ܡܫܝܚܐ ܒܐܬܝܐ ܝܠܗ ܐܕܝܘܡ ܩܕ ܥܒܪ. ܐܢܐ ܒܬ ܩܪܢ ܠܗ ܐܗܐ ܥܒܪܬܐ ܕܡܫܝܚܐ ܒܚܕ ܦܨܠܐ ܡܠܟܐ، ܫܡܐ ܕܐܗܐ ܟܪܘܙܘܬܐ ܒܕ ܝܗܒܢ ܡܠܟܐ ܕܠܐ ܕܡܐ ܠܗܝܟ ܚܕ ܡܠܟܐ ܓܘ ܕܐܗܐ ܥܠܡܐ. الملك الذي لا يشبه ملوك هذا العالم. ܩܡܘ؟ ܣܒܒ ܟܠܗ ܡܠܟ̈ܐ ܘܡܕܒܪ̈ܢܐ ܘܪ̈ܫܢܐ، ܐܝܟ ܒܚܙܝܐ ܝܘܚ ܐܕܝܘܡ، ܐܝܡܢ ܕܝܬܝ، ܝܬܝ ܒܐܬܘܡܒܝܠ̈ܐ bulletproof ܝܢܐ، ܩܕ ܠܐ ܕܪܝ ܒܝܗ ܩܛܠܝ ܠܗܘܢ، ܝܗܘܝ حراسة ܡܢܗ، ܘܫܪܟܐ ܕܡܢܕܝܢ̈ܐ. ܘܡܠܟܐ، ܐܢ ܠܐܟܐ ܡܠܟܐ ܕܣܘܝܕܢ، ܝܢ ܡܠܟܐ ܕEngland، ܝܗܘܐ ܝܬܝܒܐ ܓܘ ܚܕ ܥܪܒܢܐ ܕܕܗܒܐ. ܐܝܢܐ ܐܝܡܢ ܕܓܫܘܩܐ ܝܘܚ ܠܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܝܠܗ ܝܫܘܥ ܡܫܝܚܐ، ܠܐ ܐܬܐ ܠܗ ܥܠ ܣܘܣܘ̈ܬܐ ܕܦܠܫܐ. ܠܐ ܐܬܐ ܠܗ ܒܚܕ ܥܪܒܢܐ، ܡܪܟܒܬܐ، عربة ܕܕܗܒܐ. ܐܠܐ ܝܬܒ ܠܗ ܥܠ ܚܨܐ ܕܚܡܪܐ. ܘܥܠ ܓܚܫܐ، ܠܐ ܥܠ ܚܡܪܐ، ܓܚܫܐ ܝܠܗ ܗܘ ܙܝܐ ܕܚܡܪܬܐ. ܥܠ ܕܗܘ ܝܬܒ ܠܗ. ܥܒܪܗ ܐܝܟ ܚܕ ܡܠܟܐ. ܐܝܢܐ ܕܐܟܝ؟ ܐܝܟ ܕܐܡܝܪܝ، ܠܐ ܥܠ ܣܘܣܘ̈ܬܐ ܕܦܠܫܐ، ܐܠܐ ܥܠ ܓܚܫܐ ܒܪ ܐܬܢܐ. ܠܐ ܒܥܣܟܪ̈ܘܬܐ، ܐܠܐ ܒܬܠܡܝ̈ܕܐ ܪܒܐ ܦܫܝܛܐ، ܪܒܐ ܨܦܝܐ. ܠܐ ܒܚܝܠܐ، ܐܠܐ ܒܡܟܝܟܘܬܐ. ܐܝܟ ܕܐܡܝܪܗ ܢܦܘܠܝܘܢ ܒܘܢܦܪܬ، ܐܡܝܪܗ ܐܢܐ ܘܐܠܟܣܢܕܪ، Alexander the Great، ܥܒܕ ܠܢ، ܥܒܝܪ ܠܢ ܐܬܪ̈ܘܬܐ ܘܫܩܝܠܐ ܠܢ ܒܓܠܝܒܘܬܐ ܘܒܦܠܫܐ ܘܒܩܛܠܐ ܘܒܦܪܡܬܐ ܘܒܟܠ ܡܢܕܝܢ̈ܐ، ܘܫܩܝܠܐ ܠܢ ܐܢ ܐܬܪ̈ܘܬܐ. ܐܝܢܐ ܝܫܘܥ ܡܫܝܚܐ ܐܬܐ ܠܗ ܒܡܟܝܟܘܬܐ ܘܩܢܝܐ ܠܗ ܟܠܗ ܥܠܡܐ ܘܡܠܝܘܢ̈ܐ ܕܐܢܫ̈ܐ ܒܚܫܐ ܝܢܐ ܒܬܪܗ. ܢܦܘܠܝܘܢ ܒܓܢܗ ܩܡ ܐܡܪ ܠܗ ܐܝܐ ܗܡܙܡܬܗ. ܩܐ ܒܘܬ ܕܐܗܐ ܡܫܝܚܐ ܐܕܝܘܡ ܒܐܬܝܐ ܝܠܗ ܡܘܚܒ̈ܝ ܩܕ ܬܡܡ ܟܠ ܡܢܕܝ ܕܦܝܫܐ ܝܠܗ ܐܡܝܪܐ ܓܘ ܟܬܒܐ ܩܕܝܫܐ. ܒܚܙܝܐ ܝܘܚ ܚܙܩܝܐܝܠ ܢܒܝܐ، 400، 550 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. 550 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܡܢ ܓܘ ܒܒܠ ܕܝܢ، ܡܢ ܓܘ عراق، ܣܒܒ ܦܝܫܐ ܝܗܘܐ ܠܘܒܠܐ ܒܣܒܝ، captive ܝܗܘܐ ܐܘܦ ܗܘ. ܚܙܩܝܐܝܠ ܢܒܝܐ ܡܢ ܓܘ ܒܒܠ، ܡܢ ܚܕ ܢܗܪܐ ܪܒܐ ܙܥܘܪܐ ܝܢ ܚܕ ܕܘܟܐ ܪܒܐ ܙܥܘܪܬܐ، ܡܢ ܬܡܐ ܢܒܘܝܐ ܝܠܗ ܐܗܐ ܕܐܕܝܘܡ ܗܘܐ ܠܗ. ܗܐ ܡܠܟܟܝ ܒܐܬܝܐ ܝܠܗ ܠܟܣܠܟܝ ܡܟܝܟܐ ܘܝܬܝܒܐ ܥܠ ܚܡܪܐ ܘܥܠ ܓܚܫܐ. 550 ܫܢ̈ܐ ܚܙܩܝܐܝܠ ܡܢ ܓܘ ܒܒܠ ܢܒܘܝܐ ܝܠܗ ܐܗܐ prophecy ܝܢ ܐܗܐ نبوة. ܐܗܐ ܡܘܕܝ ܝܠܗ ܡܙܒܘܛܐ ܩܐ ܕܝܢ؟ ܝܠܗ ܩܕ ܟܠ ܡܢܕܝ، ܐܢܝ نبوات، ܣܒܒ ܐܝܬܠܢ ܩܘܪܒܐ ܕ330 نبوات ܝܢ ܢܒܝ̈ܐ ܝܢ prophecies، ܟܠܗ ܦܝܫܐ ܝܢܐ ܚܘܩܩܐ، ܬܘܡܡܐ ܒܦܪܨܘܦܐ ܕܝܫܘܥ ܡܫܝܚܐ. ܘܐܗܐ ܡܘܕܝ ܝܠܗ ܡܚܙܘܝܐ ܩܐ ܕܝܢ؟ ܩܕ ܐܠܗܐ ܝܠܗ ܫܪܝܪܐ، صادق، ܓܘ وعود ܕܝܗ، ܓܘ promises ܕܝܗ، ܓܘ ܕܐܢܝ ܩܘܠ̈ܐ ܕܐܡܪ ܠܗܘܢ ܡܪܝܐ ܟܐ ܦܝܫܝ ܬܘܡܡܐ. ܐܡܝܪܐ ܝܠܗ ܡܪܝܐ ܒܦܘܡܐ ܕܢܒܝ̈ܐ، ܬܘܡܡ ܠܗܘܢ ܒܦܪܨܘܦܐ ܕܝܗ، ܒܦܪܨܘܦܐ ܕܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܝܗܘܐ ܚܕ ܢܝܫܢܩܐ ܝܢ ܚܕ plan، ܚܕ خطة إلهية ܩܕ ܦܝܫܠܗ ܬܘܡܡܬܐ ܒܥܒܪܬܐ ܕܙܒܢܐ. ܐܝܢܐ ܐܕܝܘܡ ܐܝܡܢ ܡܫܝܚܐ ܒܥܒܪܐ ܝܠܗ ܓܘ ܐܘܪܫܠܡ، ܐܝܟ ܕܒܚܙܝܐ ܝܘܚ ܐܚܬܢ ܘܐܢܫ̈ܐ ܕܝܢ ܓܘ ܟܠܗ ܕܘܟܢ̈ܐ ܓܡܥܝ ܒܕܐܗܐ ܝܘܡܐ، ܪܒܐ ܐܢܫ̈ܐ ܓܡܥܝ. ܐܝܟ ܕܝܘܟܘܢ ܕܝܬܘܢ ܓܡܝܥܐ ܠܐܟܐ، ܘܒܘܫ ܙܘܕܐ ܐܢܫ̈ܐ ܓܡܝܥܐ ܝܗܘܘ ܓܘ ܐܘܪܫܠܡ ܐܝܡܢ ܕܡܫܝܚܐ ܒܐܬܝܐ ܝܠܗ. ܕܥܘܪܘܢ ܚܕܟܐ، ܕܥܪܚ ܟܠܢ ܚܕ 2000 ܫܢ̈ܐ ܡܢ ܩܕܡ ܐܕܝܐ، ܘܚܙܚ ܚܕ ܦܪܨܘܦܐ ܝܬܝܒܐ ܥܠ ܚܡܪܐ، ܥܠ ܓܚܫܐ. ܕܥܘܪܘܢ 2000 ܫܢ̈ܐ ܡܢ ܩܕܡ ܐܕܝܐ، ܚܙܝܡܘܢ ܐܘ ܕܝܠܗ ܝܬܝܒܐ ܥܠ ܓܚܫܐ، جحش ܕܝܠܗ ܝܬܝܒܐ ܥܠܘܗ، ܝܕܥܝܬܘܢ ܡܢܝ ܝܠܗ؟ ܝܠܗ ܐܠܗܐ ܝܗܘܐ ܕعهد القديم، ܘܝܠܗ ܡܫܝܚܐ ܕعهد الجديد. ܐܗܐ ܕܝܠܗ ܝܬܝܒܐ ܥܠ ܚܨܐ ܕܚܡܪܐ، ܝܠܗ ܐܠܗܐ ܒܓܢܗ ܐܝܢܐ ܠܒܝܫܐ ܐܢܫܘܬܐ. ܛܘܦܣܐ ܕܡܟܝܟܘܬܐ، ܛܘܦܣܐ ܕܡܟܦܬܐ ܕܓܢܐ، ܩܕ ܡܚܙܐ ܟܡܐ ܡܚܒ ܠܗ ܠܓܒܝܠܬܐ ܕܝܗ، ܐܬܐ ܠܗ ܩܕ ܡܐܬ ܒܘܬ ܕܝܗ. So ܐܢ ܓܫܩܚ ܠܗ ܒܐܬܝܐ ܝܠܗ ܐܗܐ ܦܪܨܘܦܐ ܫܦܝܪܐ، ܢܘܗܪܢܝܐ، ܐܝܢܝ ܕܟܐ ܩܪܚ ܠܗ ܓܘ ܬܘܪܓܡܐ، ܐܝܡܢ ܕܟܐ ܩܪܚ ܠܗ ܐܕܝܘܡ ܐܗܐ ܥܘܢܝܬܐ ܕܡܠܟܐ ܕܡܠܟ̈ܐ، ܫܡܝܥܐ ܝܬܘܢ. ܒܐܡܪܐ ܝܠܗ ܡܠܟܐ ܕܡܠܟ̈ܐ، ܒܘܬ ܡܫܝܚܐ ܗܡܙܘܡܐ ܝܠܗ، ܡܠܟܐ ܕܡܠܟ̈ܐ، ܕܟܠܣܟܐ ܕܝܗ، ܥܪܒܢܐ ܕܝܗ ܝܠܗ ܢܘܪܐ ܒܠܗܝܐ، ܢܘܪܐ ܟܐ ܗܘܐ ܒܠܗܝܐ ܓܘܗ. ܘܠܓܝܘܢ̈ܐ ܘܡܠܝܘܢ̈ܐ ܕܡܠܐܟ̈ܐ ܗܘܝ ܒܣܓܕܐ ܐܠܗ. ܐܕܝܘܡ ܝܬܒ ܠܗ ܥܠ ܚܨܐ ܕܚܡܪܐ. ܐܕܝܘܡ ܝܬܒ ܠܗ ܥܠ ܚܨܐ ܕܚܡܪܐ. ܘܐܬܐ ܠܗ ܥܒܪܗ ܓܘ ܐܘܪܫܠܡ. ܘܐܢ ܐܢܫ̈ܐ ܕܝܗܘܘ ܬܡܐ، ܒܚܙܝܐ ܝܘܚ ܫܘܪܐ ܠܗܘܢ ܡܩܘܘܚܐ، ܫܘܪܐ ܠܗܘܢ ܒܨܪܚܐ: ܐܘܫܥܢܐ ܒܡܪܘܡܐ. ܐܘܫܥܢܐ ܝܥܢܝ خلص، ܡܥܢܝܐ ܕܝܗ ܐܘܫܥܢܐ ܠܐ ܝܠܗ ܛܪܦܐ. ܐܘܫܥܢܐ ܝܥܢܝ خلصنا، ܦܪܩ ܠܢ. ܐܘܫܥܢܐ ܒܡܪܘܡܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܗܪ ܐܢ ܐܢܫ̈ܐ ܕܝܗܘܘ ܒܐܠܦܝ̈ܐ، ܕܬܡܐ ܡܘܩܘܚ ܠܗܘܢ ܐܡܝܪܗܘܢ ܐܘܫܥܢܐ ܒܡܪܘܡܐ، ܘܪܦܘܝܐ ܝܗܘܘ ܓܘܠܝܗܝ، ܘܪܦܘܝܐ ܝܗܘܘ ܣܘܟ̈ܐ ܦܐܘ̈ܐ ܡܢ ܐܝܠܢ̈ܐ ܕܚܘܪܡܐ ܘܡܢ ܐܝܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܗܪ ܐܢ ܐܢܫ̈ܐ ܝܗܘܘ ܡܢ ܒܬܪ ܚܕܟܡܐ ܝܘܡܢ̈ܐ ܒܬ ܫܡܥܝܬܘܢ ܠܗܘܢ، ܒܬ ܐܡܪܝ ܡܚܝܡܘܢ ܠܗ ܠܙܩܝܦܐ، ܡܚܝܡܘܢ ܠܗ ܠܙܩܝܦܐ. ܗܪ ܐܢ ܐܢܫ̈ܐ ܝܗܘܘ. ܡܘܕܝ ܫܘܚܠܦ ܠܗ ܠܐܟܐ؟ ܝܫܘܥ ܠܐ ܝܠܗ ܫܘܚܠܦܐ، ܐܠܐ ܠܒܘ̈ܬܐ ܕܐܢܫ̈ܐ ܫܘܚܠܦ ܠܗܘܢ. ܗܪ ܗܘ ܡܫܝܚܐ ܝܠܗ ܕܡܘܩܘܚ ܠܗܘܢ ܩܐ ܕܝܗ ܐܕܝܘܡ، ܝܘܡܐ ܕܥܪܘܒܬܐ ܒܬ ܐܡܪܝ ܡܚܝܡܘܢ ܠܗ ܠܙܩܝܦܐ، ܡܚܝܡܘܢ ܠܗ ܠܙܩܝܦܐ. ܐܗܐ ܡܘܕܝ ܝܠܗ ܡܠܘܦܢ ܡܘܚܒ̈ܝ؟ ܡܠܘܦܢ ܝܠܗ ܚܕ درس ܪܒܐ ܐܢܢܩܝܐ. ܕܗܝܡܢܘܬܐ ܠܐ ܝܠܗ بحماس. ܗܝܡܢܘܬܐ ܠܐ ܝܠܗ ܒܡܚܝܬܐ ܕܟܦܐ ܘܡܩܘܚܬܐ ܫܪܬܐ ܘܡܢܕܝ. ܠܐ، ܗܝܡܢܘܬܐ ܠܐ ܝܠܗ ܐܝ. ܐܠܐ ܝܠܗ ܚܕ ܩܛܥܬܐ ܓܘܢܝܬܐ، ܚܕ قرار ثابت ܝܠܗ. ܟܡܐ ܐܕܝܘܡ ܒܢܝ̈ܢܫܐ ܝܡܪܝ ܝܢܐ ܡܫܝܚܝ̈ܐ ܓܘ ܕܘܢܝܐ ܟܠܗ، ܐܝܢܐ ܕܡܝ ܠܕܐܢܝ ܐܢܫ̈ܐ ܕܡܘܩܘܚ ܠܗܘܢ ܐܘܫܥܢܐ ܒܡܪܘܡܐ، ܗܪ ܐܢ ܥܕܢܐ ܕܕܥܪܗܘܢ ܐܡܝܪܗܘܢ ܡܚܝܡܘܢ ܠܗ ܠܙܩܝܦܐ. ܪܒܐ ܓܗ̈ܐ ܗܘܚ ܡܫܒܘܚܐ، ترنيم ܥܒܕܐ، ܘܪܒܐ ܓܗ̈ܐ ܗܘܚ ܒܣܓܕܐ ܠܐܠܗܐ، ܘܝܡܪܚ ܝܐ ܐܠܗܐ، ܐܝܢܐ ܒܪܢܫܐ ܟܐ ܬܒܥ ܠܐܠܗܐ ܝܢ ܠܐ؟ ܟܐ ܙܡܪܚ ܘܟܐ ܩܪܚ ܟܬܒܐ ܩܕܝܫܐ ܘܟܐ ܐܬܚ ܠܪ̈ܙܐ، ܐܝܢܐ هل نتبع الرب يسوع المسيح ܝܢ ܠܐ؟ ܟܐ ܐܙܠܚ ܒܬܪܗ ܝܢ ܠܐ؟ ܪܒܐ ܐܢܫ̈ܐ ܒܬ ܐܡܪܝ ܗܐ، ܐܚܢܢ ܒܝܫܘܥ ܡܫܝܚܐ. ܐܝܢܐ ܗܘ ܠܐ ܝܠܗ قرار. قرار ܝܠܗ ܐܝܡܢ ܕܡܢ ܠܒܢ ܒܥܝܚ ܠܗ وحفظ وصايا ܕܐܠܗܐ. ܐܢ ܡܚܒܝܬܘܢ ܠܝ ܦܘܩܕܢ̈ܝ ܢܛܘܪܘܢ. ܐܝܡܢ ܕܪܥܫܚ ܒܓܢܢ ܫܘܚܠܦܐ ܝܘܚ، ܐܝܡܢ ܕܪܥܫܚ ܒܓܢܢ ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܟܐ ܨܝܡܚ، ܟܐ ܨܠܚ، ܟܐ ܩܪܚ ܟܬܒܐ ܩܕܝܫܐ، ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܟܐܢܘܬܐ ܓܘ ܠܒܢ ܠܐ ܗܘܝܐ، ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܦܚܠܢ̈ܐ، ܗܝ ܥܕܢܐ ܒܬ ܝܕܥܚ ܐܚܢܢ ܫܘܚܠܦܐ ܝܘܚ ܒܪܘܚܐ ܕܩܘܕܫܐ. So، ܡܘܩܘܚ ܠܗܘܢ ܐܝܟ ܕܐܡܝܪܝ، ܐܝܢܐ ܒܬ ܕܥܪܝ ܒܝܘܡܐ ܕܥܪܘܒܬܐ ܒܬ ܡܩܘܚܝ، ܒܬ ܐܡܪܝ ܡܚܝܡܘܢ ܠܗ ܠܙܩܝܦܐ، ܡܚܝܡܘܢ ܠܗ ܠܙܩܝܦܐ. ܐܚܟܝ ܠܘܩܐ، ܩܦܠܐܘܢ ܕ19 ܒܟܬܒܐ ܝܠܗ ܩܐ ܕܝܢ، ܐܚܟܝ ܗܘ. ܒܐܡܪܐ ܝܠܗ ܐܝܡܢ ܕܝܫܘܥ ܥܒܪܗ ܠܐܘܪܫܠܡ ܒܟܐ ܠܗ. ܐܚܟܝ ܗܘ ܐܡܝܪܗ. ܒܐܡܪܐ ܐܝܡܢ ܕܡܛܐ ܠܗ ܝܬܝܒܐ ܥܠ ܚܨ ܚܡܪܐ، ܥܒܪܗ ܠܐܘܪܫܠܡ، ܝܫܘܥ ܒܟܐ ܠܗ. ܬܝܡܘܢ ܐܢܐ ܘܐܚܬܘܢ ܒܪܟܚ ܩܡ ܕܐܗܐ. ܬܝܡܘܢ ܐܢܐ ܘܐܚܬܘܢ ܚܙܚ ܠܗ ܐܗܐ ܦܪܨܘܦܐ ܓܘ 33 ܫܢ̈ܐ، ܒܕܗܝ ܩܕܝܫܘܬܐ ܕܐܝܬ ܠܗ، ܝܬܝܒܐ ܥܠ ܚܨܐ ܕܓܚܫ. ܐܝܢܐ ܥܒܪܐ ܠܐܘܪܫܠܡ ܘܕܡܥ̈ܐ ܕܥܝܢܘܗܝ ܒܨܠܝܐ. ܩܡܘܕܝ ܒܟܝܐ ܝܐ ܡܪܢ؟ ܩܡܘܕܝ ܒܟܝܐ؟ ܒܟܐ ܠܗ ܡܪܢ ܥܠ ܠܥܙܪ. ܩܡܘܕܝ ܒܟܝܐ؟ ܝܕܥܝܬܘܢ ܩܡܘ ܒܟܐ ܠܗ ܡܫܝܚܐ؟ ܣܒܒ ܗܘ ܚܙܐ ܠܗ ܚܕ ܡܢܕܝ ܕܐܢܫ̈ܐ ܐܚܪ̈ܢܐ ܠܐ ܚܙܝ ܠܗ. ܚܙܐ ܠܗ ܚܕ ܡܢܕܝ ܕܐܢܫ̈ܐ ܐܚܪ̈ܢܐ ܠܐ ܚܙܝ ܠܗ. ܘܗܘ ܝܠܗ ܒܝܕܥܝܐ ܬܡܐ، ܒܝܕܥܝܐ ܝܗܘܐ ܓܘ ܠܒܘ̈ܬܐ ܩܕ ܐܢܝ ܠܐ ܩܒܠܝ ܠܗ. ܐܢܝ ܕܝܢܐ ܡܩܘܚܐ ܩܐ ܕܝܗ ܐܘܫܥܢܐ، ܐܢܝ ܠܐ ܩܒܠܝ ܠܗ. ܘܐܢܝ ܡܩܘܚܝ ܩܕ ܐܡܪܝ ܡܚܝ ܠܗ ܠܙܩܝܦܐ. ܒܟܐ ܠܗ ܥܠ ܐܢܫ̈ܐ ܕܠܐ ܝܢܐ ܬܘܘܒܐ. ܒܟܐ ܠܗ ܥܠ ܐܢܫ̈ܐ ܕܠܐ ܝܢܐ ܒܕܝܪܐ ܠܟܣ ܐܠܗܐ، ܐܝܟ ܕܐܕܝܘܡ ܒܩܪܝܐ ܝܘܚ ܗܘܐ ܓܘ ܩܪܝܢܐ، ܐܢܫܐ ܕܕܐܪ ܠܟܣܠܝ، ܡܪܝܐ ܒܬ ܦܚܠ ܠܗ. ܚܙܐ ܠܗ ܩܫܝܘܬܐ ܕܠܒܝܗܝ، قساوة قلوب ܕܝܗܝ. ܘܚܙܐ ܠܗ ܡܫܝܚܐ ܒܟܐ ܠܗ ܥܠܝܗܝ. ܩܡܘ؟ ܣܒܒ ܝܕܥ ܠܗ ܡܘܕܝ ܕܝܘܢ ܒܬ ܐܬܝܐ ܒܪܝܫܝܗܝ، ܡܘܕܝ ܕܝܢܘܢܐ ܒܬ ܐܬܝܐ ܒܪܝܫܝܗܝ، ܡܘܕܝ judgment ܒܬ ܐܬܝܐ ܒܪܝܫܝܗܝ. ܩܐ ܒܘܬ ܕܐܗܐ ܐܢܫ̈ܐ ܚܕܝ ܪܒܐ ܓܗ̈ܐ، ܐܝܢܐ ܝܫܘܥ ܟܐ ܒܟܐ. ܣܒܒ ܐܢܝ ܠܐ ܝܕܥܝ ܩܕ ܐܬܐ ܠܗ ܥܕܢܐ ܕܗܘ ܐܢܫܐ ܕܝܗܘܐ ܓܘܗ، ܕܝܗܘܐ ܝܫܘܥ ܡܫܝܚܐ، ܠܐ ܩܡ ܩܒܠܝ ܠܗ. ܘܐܕܝܘܡ ܐܢܐ ܘܐܢܬ ܘܟܠܢ ܕܝܘܚ ܝܬܝܒܐ ܠܐܟܐ، ܠܐ ܡܢܫܝܚ، ܠܐ ܓܚܟܚ ܒܐܟܠܬܐ ܘܫܬܝܬܐ ܘܒܘܣܡܐ ܘܡܢܕܝܢ̈ܐ، ܦܪܝܫܐܝܬ ܓܘ ܕܐܗܐ ܨܘܡܐ ܡܪܢܝܐ، ܐܝܟ ܕܐܡܝܪܝ ܓܘ ܕܢܡܪܟ. ܐܚܢܢ ܐܢܫ̈ܢ ܒܨܝܡܐ ܝܢܐ. ܐܢܫ̈ܢ ܝܢܐ ܓܘ ܚܫܐ، ܘܚܕܟܡܐ ܡܢ ܐܢܫ̈ܐ ܕܝܢ ܓܘ حفلات ܝܢܐ، ܒܐܟܠܐ ܘܒܫܬܝܐ ܘܣܟܝܐ ܘܡܢܕܝܢ̈ܐ ܐܚܪ̈ܢܐ. ܡܫܝܚܐ ܓܘ ܕܐܢܐ ܝܘܡܢ̈ܐ ܡܢ ܐܪܒܥܒܫܒܐ، ܡܢ ܐܪܒܥܒܫܒܐ ܥܒܕܝ ܡܣܦܝܢܘܬܐ ܒܬ ܣܦܝ ܠܗ. ܐܪܒܥܒܫܒܐ ܒܬ ܚܙܝܬܘܢ، ܘܚܡܫܒܫܒܐ ܡܫܝܚܐ ܦܐܫ ܕܒܝܩܐ ܒܠܝܠܐ. ܟܡܐ ܡܢ ܥܠܡܐ ܐܕܝܘܡ ܕܝܘܚ ܟܪ̈ܣܛܝܢܐ ܒܩܪܝܐ ܓܢܢ، ܟܡܐ ܡܢ ܥܠܡܐ ܥܒܕܐ ܝܢܐ ܚܫܐ ܥܠ ܡܪܢ. ܐܢ ܐܬܚ ܒܩܪܚ، ܪܒܐ ܡܢ ܐܢܫ̈ܐ ܕܝܢ ܠܐ ܨܝܡܝ ܘܠܐ ܝܢܐ ܒܨܝܡܐ. ܒܚܕܝܐ ܝܢܐ ܘܒܓܚܟܐ ܝܢܐ، ܘܕܐܢܝ ܚܕܝ ܘܓܚܟܝ ܐܕܝܐ ܣܒܒ ܠܐ ܝܕܥܝ ܕܐܟܝ ܟܐ ܒܬ ܫܪܝ ܚܪܚܘܫܐ. ܐܢ ܐܡܪܬ ܩܐ ܕܝܗ ܩܡܘ ܠܐ ܒܨܝܡܐ، ܐܢܫܐ ܕܝ ܡܢܫܝ ܒܣ ܡܘ ܨܘܡܐ ܡܘܕ ܡܢܕܝ. ܐܢܝ ܐܢܫ̈ܐ ܕܝܢ ܩܕܡܬܐ ܨܝܡܝ ܘܐܢܐ ܩܡܘ ܓܪܓ ܨܝܡܢ؟ ܩܡܘ ܡܫܝܚܐ ܫܘܚܠܦܐ ܝܠܗ؟ ܡܫܝܚܐ ܝܠܗ ܫܘܚܠܦܐ ܝܢ ܐܢܬ ܝܘܬ ܡܫܘܚܠܦܐ؟ ܕܐܟܝ ܠܐ ܝܠܗ ܡܨܝܐ ܒܪܢܫܐ ܟܣܗ ܕܒܩ ܠܗ ܡܢ ܐܟܠܬܐ ܕܒܣܪܐ ܘܢܘܢ̈ܐ ܘܡܢܕܝܢ̈ܐ ܐܚܪ̈ܢܐ ܓܘ ܕܐܗܐ ܨܘܡܐ ܡܪܢܝܐ ܩܕ ܡܫܝܚܐ ܒܓܢܗ ܩܡ ܨܐܡ ܠܗ؟ So ܡܫܝܚܐ ܒܬ ܚܙܝܬܘܢ ܝܠܗ ܒܬܪ ܬܠܬܐ ܝܘܡܢ̈ܐ ܐܪܒܥܐ ܒܬ ܕܒܩܝ ܠܗ، ܘܝܘܡܐ ܕܚܡܫܒܫܒܐ ܒܠܝܠܐ ܒܬ ܕܪܝ ܠܗ ܓܘ ܙܢܙܢܐ. ܒܬ ܗܘܐ ܬܡܐ، ܒܬ ܡܐܬ ܒܘܬ ܚܛܪ ܕܝܝ ܘܒܘܬ ܕܝܘܟܘܢ، ܐܢܐ ܕܝܘܢ ܚܛܝܐ. ܒܬ ܡܐܬ ܒܘܬ ܚܛܪ ܕܝܢ. ܘܐܚܢܢ ܒܬ ܚܙܚ ܠܗ ܓܘ ܕܐܗܐ ܫܒܬܐ، ܬܝܡܘܢ ܐܕܝܘܡ ܡܠܬܐ ܕܝܢ ܓܘ ܟܠܗ ܐܬܪ̈ܘܬܐ. ܓܘ ܕܐܗܐ ܫܒܬܐ ܕܚܫܐ، أسبوع الآلام، ܕܣܪܘܣ ܕܡܫܝܚܐ، ܒܬ ܚܙܝܬܘܢ ܐܢܫ̈ܐ ܕܝܢ ܒܡܘ ܒܠܝܓܐ، ܐܢܐ ܒܐܡܪܢܘܟܘܢ ܐܢܫ̈ܐ ܕܝܢ. ܐܘܪܙܢ، ܐܘܪܙܐ ܕܝܢ ܒܬ ܚܙܝܬܘܢ ܝܠܗܘܢ، ܐܝܬ ܠܗ ܥܕܢܐ عطلة، ܒܠܟ ܫܚܠܦ ܬܝܪܐ ܕܐܬܡܒܝܠܗ. ܝܢ ܢܒܠ ܠܗ ܐܬܡܒܝܠܗ ܩܕ ܚܠܠ ܠܗ. ܝܢ ܫܚܠܦ ܡܫܚܐ ܕܐܬܡܒܝܠ. ܢܩܒ̈ܐ ܕܝܢ ܓܘ ܟܠܗ ܕܘܢܝܐ ܚܙܝܬܘܢ ܝܠܗܘܢ ܡܢ ܓܒܐ ܕܐܬܝ ܨܠܘܬܐ، ܚܡܫܒܫܒܐ ܘܥܪܘܒܬܐ ܘܫܒܬܐ ܩܕ ܥܒܪܝ ܓܘ ܩܝܡܬܐ، ܒܬ ܚܙܝܬܘܢ ܒܠܝܓܐ ܡܣܝܐ ܓܘܠ̈ܐ، ܒܠܝܓܐ ܥܒܕܐ ܟܠܝܟܐ، ܒܠܝܓܐ ܬܡܘܙܐ ܒܝܬܐ ܡܨܠܘܝܐ ܦܪܕܐ، ܩܡܘ؟ ܣܒܒ ܒܐܡܪܐ ܐܪܚܐ ܒܬ ܐܬܝ ܠܢ. ܐܚܘܢܝ ܘܐܢܬ ܝܐ ܚܬܝ، ܐܚܬܘܢ ܡܢܝ ܒܥܝܬܘܢ ܐܬܝ ܠܘܟܘܢ ܐܪܚܐ؟ ܐܢܫܘܟܘܢ؟ ܐܕܝܘܡ ܡܢܝ ܡܢ ܐܢܫ̈ܢ ܒܐܬܝܐ ܝܢܐ ܟܣܠܢ؟ ܐܚܘܢܐ ܠܟܣ ܐܚܘܢܐ ܐܕܝܘܡ ܠܐ ܝܠܗ ܒܚܫܐ. ܚܬܐ ܠܟܣ ܚܬܐ ܠܐ ܝܢܐ ܒܚܫܐ. ܡܢܝ ܒܥܝܬ ܐܬܐ ܟܣܠܘܟ؟ ܐܚܘܢܘܟ، ܚܬܘܟ، ܚܙܡܢܘܟ ܩܕ ܚܙܝ ܒܝܬܘܟ ܬܡܣ ܝܠܗ، ܝܢ ܒܥܝܬ ܚܙܝܬ ܝܫܘܥ ܡܫܝܚܐ ܒܐܬܝܐ ܩܕ ܥܒܪ ܓܘ ܠܒܘܟ؟ ܡܢܝ ܒܥܝܬ ܚܙܚ؟ So ܒܕܐܗܐ ܚܫܬܐ ܠܡܠܟܘܬܐ ܩܕ ܚܬܡܢ ܗܡܙܡܬܝ ܡܘܚܒ̈ܝ، ܝܠܗ ܒܐܘܪܚܐ ܕܨܠܝܒܐ. ܘܐܗܐ ܕܥܒܪܬܐ ܕܡܫܝܚܐ ܐܕܝܘܡ ܝܗܘܐ ܥܒܪܬܐ ܠܡܘܬܐ. ܩܡܘ؟ ܣܒܒ ܡܫܝܚܐ ܒܝܕܥܝܐ ܝܠܗ ܒܬܪ ܚܕܟܡܐ ܝܘܡܢ̈ܐ ܒܬ ܦܐܫ ܩܛܝܠܐ. ܝܕܥ ܠܗ ܪܒܐ ܨܦܝܝ. ܝܘܡܐ ܕܥܪܘܒܬܐ ܒܬ ܦܐܫ ܡܚܝܐ ܠܙܩܝܦܐ. ܝܕܥܝܬܘܢ ܪܒܐ ܡܢܢ، ܪܒܐ ܡܢܢ، ܐܝܬܢ ܚܕ instinct ܓܘܢ، ܐܝܬܢ ܚܕ غريزة ܓܘܢ. ܝܕܥܝܬܘܢ ܡܘܕܝ ܝܠܗ؟ ܗܪ ܚܙܐ ܠܢ ܩܐ ܛܘܦܣܐ ܕܝܘܚ ܒܓܘܓܐ ܓܘ ܥܒܐ، ܓܘ ܚܕ ܡܝܫܐ، ܓܘ ܚܕ غابة. ܐܢ ܚܙܐ ܠܢ ܐܬܐ ܠܗ ܚܕ حيوان ܕܠܐ ܡܨܚ ܒܝܗ ܡܘ ܥܒܕܚ؟ Instinct ܕܝܢ، غريزة ܕܝܢ ܟܐ ܡܠܦܐ ܠܢ ܩܕ ܥܪܩܚ. ܐܢ ܝܘܚ ܓܘ ܦܠܫܐ، ܐܢ ܚܙܐ ܠܢ ܩܕ ܒܐܬܝܐ ܝܢܐ ܦܘܫܢܓܐ ܝܢ ܒܘܡܒܐ ܕܪܝܐ ܝܢܐ، ܚܪܝܫܐ ܐܙܠܚ ܛܫܚ ܠܗ ܓܢܢ. ܣܒܒ ܙܕܥܚ ܕܠܐ ܡܝܬܚ. ܐܝܢܐ ܝܫܘܥ ܡܫܝܚܐ ܐܕܝܘܡ ܒܝܕܥܝܐ ܝܠܗ ܝܘܡܐ ܕܥܪܘܒܬܐ ܒܬ ܡܐܬ، ܐܝܢܐ ܒܐܬܝܐ ܝܠܗ ܕܥܒܪ ܒܓܠܝܒܘܬܐ. ܣܒܒ ܐܢܐ ܒܬ ܡܝܬܢ ܒܨܒܝܢܐ ܕܓܢܝ، ܩܕ ܡܝܬܢ ܘܩܝܡܢ ܡܢ ܓܘ ܕܡܝ̈ܬܐ، ܩܕ ܐܢܐ ܘܐܚܬܘܢ ܗܘܝ ܠܢ ܒܫܡܗ ܚܝ̈ܐ ܐܒܕܝܢܝ̈ܐ. ܘܩܨܬ ܠܐ ܝܠܗ ܐܚܟܝ ܓܘ ܐܘܪܫܠܡ. ܒܚܬܡܬܐ ܕܗܡܙܡܬܝ ܐܝܟ ܕܐܡܪܢ، ܝܠܗ ܡܫܝܚܐ ܥܒܝܪܗ ܠܐܘܪܫܠܡ، ܐܝܢܐ ܗܘ ܒܥܐ ܥܒܪ ܓܘ ܠܒܐ ܕܝܝ ܘܓܘ ܠܒܐ ܕܝܘܟܘܢ ܐܕܝܘܡ. ܡܫܝܚܐ ܒܥܐ ܥܒܪ ܓܘ ܚܝ̈ܐ ܕܝܝ ܘܓܘ ܚܝ̈ܐ ܕܝܘܟܘܢ، ܠܐ ܒܚܝܠܐ، ܐܠܐ ܒܡܟܦܬܐ ܕܓܢܐ ܥܠ ܚܨܐ ܕܓܚܫܐ. ܠܐ ܐܬܐ ܩܕ ܫܩܠ ܡܢܘܟܘܢ. ܡܫܝܚܐ ܠܐ ܐܬܐ ܩܕ ܫܩܠ ܡܢܘܟܘܢ. ܡܫܝܚܐ ܓܢܗ ܝܗܒܐ ܠܗ ܒܘܬ ܚܛܪ ܕܝܘܟܘܢ. ܓܢܗ ܝܗܒܐ ܠܗ ܒܘܬ ܚܛܪ ܕܝܘܟܘܢ. ܠܐ ܫܩܠ ܡܢܘܟܘܢ. ܐܠܐ ܡܫܝܚܐ ܝܐܬܐ ܩܕ ܝܗܒܠ. ܝܗܒܠ ܚܝ̈ܐ، ܝܗܒܠ ܣܠܡܬܘܬܐ، ܝܗܒܠ ܚܝ̈ܐ ܚܕܝ̈ܐ ܒܝܠ ܓܘܪܐ ܒܟܬܐ. ܝܗܒܠ حياة أبدية، ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܒܘܩܪܐ ܝܠܗ، ܕܐܟܝ ܩܒܘܠܐ ܝܘܚ ܐܚܢܢ؟ ܝܕܥܝܬܘܢ ܐܢܫ̈ܐ ܦܠܝܛ ܠܗܘܢ ܕܪܝ ܠܗܘܢ ܓܘܠ̈ܐ ܘܕܪܝ ܠܗܘܢ ܦܥܘ̈ܐ ܡܢ ܐܝܠܢ̈ܐ ܘܡܢܕܝܢ̈ܐ ܐܚܪ̈ܢܐ. ܡܫܝܚܐ ܠܐ ܒܥܐ، ܛܪܐ ܚܕ ܡܢܕܝ ܡܕܥܝܢܘܟܘܢ. ܡܫܝܚܐ ܐܘܦܢ ܝܠܗ ܓܘ ܫܡܝܐ ܗܕܝܐ ܒܝܕܥܝܐ ܝܠܗ ܓܘ ܠܒܐ ܕܝܝ ܘܓܘ ܠܒܐ ܕܝܘܟܘܢ ܡܘ ܐܝܬܢ. ܡܫܝܚܐ ܠܐ ܒܥܐ ܒمظاهر، ܠܐ ܡܚܒ ܠܢ. مظاهر ܡܫܝܚܐ ܠܐ ܡܚܒ ܠܗܘܢ. ܐܒܕ. ܠܐ ܒܥܐ ܓܘܠܢ ܡܘܚܠܒܝܫܐ ܐܕܝܘܡ، ܒܥܐ ܠܒܢ. So ܡܫܝܚܐ ܐܕܝܘܡ، ܐܢ ܐܬܚ ܒܩܪܚ ܠܗ ܓܢܢ، ܕܐܟܝ ܝܘܚ ܩܒܘܠܗ ܓܘ ܐܘܪܫܠܡ ܕܝܢ ܕܝܠܗ ܠܒܘ̈ܬܢ، ܕܐܟܝ ܝܘܚ ܩܒܘܠܗ؟ ܩܒܘܠܗ ܝܘܚ ܐܝܟ ܕܐܢܝ ܐܢܫ̈ܐ ܕܐܡܝܪܗܘܢ ܐܘܫܥܢܐ ܒܡܪܘܡܐ ܘܝܗܘܐ ܐܚܟܝ ܚܕ حماس مؤقت، ܚܕ ܥܕܢܐ ܟܪܝܬܐ ܝܗܘܐ، ܝܘܡܐ ܕܥܪܘܒܬܐ ܒܬ ܐܡܪܝ ܡܚܝ ܠܗ ܠܙܩܝܦܐ؟ ܝܢ ܩܒܘܠܗ ܝܘܚ ܐܝܟ ܬܠܡܝ̈ܕܐ ܕܝܗܘܘ ܐܢܫ̈ܐ ܦܫܝܛܐ؟ ܝܢ ܩܒܘܠܗ ܝܘܚ ܐܝܟ ܡܕܝܢܬܐ ܕܥܒܝܪܗ ܓܘܗ، ܐܝܢܐ ܩܡ ܪܓܡܐ ܠܗ، ܩܡ ܡܚܝܐ ܠܗ ܠܙܩܝܦܐ؟ ܡܫܝܚܐ ܥܒܝܪܗ ܠܐܘܪܫܠܡ ܚܕܐ ܓܗܐ، ܐܕܝܘܡ ܒܥܐ ܥܒܪ ܓܘ ܠܒܢ. ܠܐ ܥܒܝܪܗ ܥܠ ܣܘܣܘ̈ܬܐ، ܐܠܐ ܒܚܕ ܠܒܐ ܡܟܝܟܐ. ܘܡܫܝܚܐ ܐܕܝܘܡ ܠܐ ܩܐ ܕܝܝ ܘܠܐ ܩܐ ܕܝܘܟܘܢ ܥܒܕܐ ܝܠܗ ܚܝܠܐ ܩܕ ܥܒܪ ܠܟܣܠܢ، ܐܠܐ ܬܩܬܘܩܐ ܝܠܗ. ܬܩܬܘܩܐ ܝܠܗ ܠܬܪܥܐ ܕܝܝ ܘܕܝܘܟ، ܐܢ ܠܒܘ̈ܬܢ ܦܬܚܚ ܠܗܘܢ ܩܐ ܕܝܗ. ܗܐ ܐܢܐ ܟܠܝܐ ܝܘܢ ܩܐ ܬܪܥܐ ܘܬܩܬܘܩܐ. ܐܢ ܐܢܫܐ ܦܬܚ ܩܐ ܕܝܝ ܒܬ ܥܒܪܢ ܘܚܕ ܪܡܫܐ ܥܡܗ ܒܬ ܐܟܠܢ. ܗܙܪ ܝܘܬ، ܗܙܪ ܝܘܬ ܩܕ ܬܪܥܐ ܕܠܒܘ̈ܬܘܟܘܢ ܗܘܝ ܦܬܝܚܐ ܩܕ ܡܫܝܚܐ ܬܩܬܩ ܝܢ ܠܐ ܘܥܒܪ ܟܣܠܘܟܘܢ ܝܢ ܠܐ؟ ܐܝܐ ܕܝܘܟܘܢ ܝܠܗ. ܘܐܕܝܘܡ ܐܚܢܢ هتافات، ܡܩܘܚܝܬ̈ܐ، ܐܚܟܝ ܝܢܐ ܒܗܡܙܡܬܐ، ܝܢ ܒܥܝܚ ܫܒܩܚ ܠܗ ܡܫܝܚܐ ܕܥܡܪ ܓܘ ܠܒܘ̈ܬܢ؟ ܐܠܗܐ ܩܒܠ ܐܗܐ ܥܐܕܐ ܡܢ ܟܠܘܟܘܢ. ܐܗܐ ܥܐܕܐ ܦܐܫ ܩܪܝܐ ܕܘܙܘܬܐ ܐܝܟ ܥܐܕܐ. ܐܝܢܐ ܐܘܦ ܓܘ ܟܘܢܫܐ ܕܡܪܝ ܥܒܕܝܫܘܥ ܡܝܛܪܦܘܠܝܛܐ، ܐܘܦ ܗܘ ܒܐܡܪܐ ܝܠܗ ܕܘܟܪܢܐ ܕܥܢܝܕܐ ܠܐ ܗܘܝ ܓܘ ܨܘܡܐ، ܓܘ ܥܐܕ̈ܐ ܡܪ̈ܢܝܐ، ܘܚܕ ܡܢܝܗܝ ܡܬܘܒܐ ܝܠܗ ܐܗܐ ܐܘܫܥܢܐ ܘܬܩܘܕܫ ܥܕܬܐ، ܠܐ ܦܝܫܝ ܥܒܝܕܐ ܕܘܟܪܢܐ. ܩܐ ܒܘܬ ܕܐܗܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܐܘܦ ܐܘܐ ܥܐܕܐ ܝܠܗ. ܗܠ ܚܕܒܫܒܐ ܕܝܠܗ ܒܐܬܝܐ، ܚܝܠܐ ܕܐܠܗܐ ܩܕ ܡܙܝܚܚ ܠܥܐܕܐ ܕܩܝܡܬܐ. ܗܠܒܬ